བསོད་ནམས་དབང་ཕྱུག་སྐུ་མདུན་ཏེ་ནེ་ཉི་མ་ལྔའི་ང་དང་ལ་དྭགས་སི་དོན་རྩ་གུན་ནི་ཕྱོགས་སྐྱོར་ལ་ཡི་ཀ་ཧར་ཏལ་ནང་དྷར་ན་བཞུགས་ཏེ། དེ་རིང་ང་དང་ཚང་མའི་ཕི་མ་ཐད་པའི་སྤེ་ར་ཨིན་ནོག། ཁོང་གི་སྐུ་གཟུགས་ལ་སྐྱོན་ཆེན་མོ་ཞིག་མ་ལེབ་བ། དེ་རིང་ང་དང་ཡི་ཨན་ཤན་པོ་ང་དང་ཚར་ཏེ་ནོག། ཨིན་ནའང་ཏེ་ནེ་ཁོང་དག་ས་མོལ་ལ་མཛད་མཁན་ནང་བཞིན་ང་དང་ཚང་མའི་རེ་བ་ཅོ་ཅེས་ཨིན་ནོག། ཀི་མགྱོགས་པ་ནང་མགྱོགས་པ་ང་དང་ལ་དྭགས་སི་དོན་རྩ་གུན་དན་ད་ཅོ་ཅེས་སི་ཕི་ཡ་སྒྲུབ་ཐུབ་ཅེས་སི་ཕི་ཡ་རྒྱ་གར་གཞུང་གི་ཕྱོགས་ནེ་ང་དང་ཞུ་ལོ་ལེབ་ཨིན། མ་ལེབ་ན་ཏེ་ནེ་ད་རུང་ཡང་ཁོང་འོ་བརྒྱལ་མཛད་ཅེས་ཨིན་ནོག། ཏེ་ཁོང་ང་རྒྱབ་སྐྱོར་ལ་ང་དང་ལ་དྭགས་པ་ཚང་མས་ང་དང་ཅིག་ག་མཛད་ཅེས་ཨིན་ནོག། ཏེ་ཕི་ཡ་ངས་ང་དང་ལ་དྭགས་པ་ཚང་མའི་ཚབ་ཅོས་ཏེ་བསོད་ནམས་དབང་ཕྱུག་ག་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཏེ་ནེ་ཏོ་ཉམ་པོ་ཉམ་པོ་ཐོ་རེ་ཐོ་རེ་ལ་དྭགས་སི་མ་མི་མང་པོ་ང་དང་པོ་ལོ་གྲའུན་ཌ་རི་ཀ་འཛོམས་ཏེ་ཁོང་ང་ཐུགས་རྗེ་ཆེ་ཞུས་ཏེ་ང་དང་ཁོང་ང་མཛད་སྒོ་ཞིག་གི་ནང་ང་དང་ཐུགས་རྗེ་ཆེ་ཞུ་ཅེས་ཨིན་ནོག་ལེ། ཏེ་ན་ཚང་མ་སྐྱོད་ད་མཛད་ལེ། ཤམ་ཕྱོགས་ནེ་སྐྱོད་མཁན་ག་རི་ནང་སྐྱོད་མཁན་གུན་ཨིན་ནེ་ཀ་ང་དང་བཅུ་པ་ཚུགས་པ་སྐྱོད་ད་མཛད་ལེ། ཁོང་ང་ཞབས་ཕྱི་ཞུས་ཏེ་ང་དང་དྲན་རྟེན་ཞུ་ཅེས་ཨིན་ནོག་ལེ། ཏེ་ནེ་གྱེན་ནེ་སྐྱོད་མཁན་གུན་མ་ད་པོ་ལོ་གྲའུན་ཌ་རི་ཀ་ང་དང་ཅིག་ག་ཆ་ཅེས་ཨིན་ནོག། ཏེ་ང་དང་ཚང་མའི་ཕི་ཡ་ཐད་པའི་སྤེ་ར་ནོག་ལེ། ཏེ་དེ་རིང་ཁོང་ཅང་སྐུ་གཟུགས་ལ་སྐྱོན་མ་ཆ་ང་དང་དེ་རིང་ང་དང་ཡོང་ང་སྟིང་ནེ་ང་དང་རེ་བ་བསྟེན་ན་ཨིན། ང་དང་སྨོན་ལམ་ཡང་བསྟེན་ན་ཨིན། ཏེ་ནེ་ང་དང་ཨི་དོན་ཚོགས་ཀུན་ཚུགས་པ་ཏེ་ནེ་ཁོང་ང་དང་ཕྱོགས་སྐྱོར་མཛད་དིན་ང་དང་འགོ་ཁྲིད་མཛད་དིན་ཞུས་ཏེ་ང་དང་ཞུ་བ་ཨིན། ཚང་མ་ལ་ཐུགས་རྗེ་ཆེ་ཞུ་ལེ་ཞུ། ཤྲི་བསོད་ནམས་དབང་ཕྱུག། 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 ཐུབ་བསྟན་ཚེ་དབང་། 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 ཐུགས་རྗེ་ཆེ། ཡ་ཇུ་ལེ། ཐུགས་རྗེ་ཆེ། ཉེ་ཞ་ཚང་མ་ལ་ཐུགས་རྗེ་ཆེ། ལ་དྭགས་རྒྱལ་གྱུར་ཅིག། ཚོགས་ཚང་མའི་སྐུལ་མའི་ཀ་ཏེ་ནེ་ང་དང་ལ་དྭགས་སི་མི་མང་ཚང་མ་དང་པོ་ད་ངས་སྙིང་ཐག་པ་ནེ་བཀྲ་ཤིས་བདེ་ལེགས་འབུམ་པ་རིག་ཞུ་ཨིན། ཏེ་ང་དང་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ལ་དྭགས་ས་ཡུ་ཊི་ཚད་ཐོབ་སྟེ་སྟིང་ནེ་ང་དང་རེ་འདོད་ནང་བཞིན་ཏེ་ནེ་ཡུ་ཊི་གཞུང་སིར་བོ་ཨི་རུ་མི་འགྲུལ་ཅེས་པའི་ཀ་བརྟེན་ཏེ། ཏེ་ནེ་ལོ་མང་ཞིག་ནེ་ཕར་ལ་ཏེ་ནེ་ང་དང་ལ་དྭགས་སི་མི་མང་ཀ་བོའི་ནང་ཏེ་ནེ་ལ་དྭགས་སི་ཆོས་ཚོགས་ཚང་མ་ཧྲི་ཏེ་པར་ཊི་ཚང་མ་ཡ་ཏེ་ན་སོ་ཙམ་ཞིག་ང་དང་འགོ་པ་གུན་ནི་ཚོགས་པ་ཡོད་འགྲོ། པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་ཡོད་འགྲོ། ཡུ་ནི་ཡན་ཡོད་འགྲོ། ཚང་མའི་ཕྱོགས་ནེ་ཏེ་ནེ་ང་དང་གཙོ་གཞུང་ང་ཏེ་ནེ་ང་དང་རྩོད་པ་ཞིག་ཚུགས་ཏེ་ནོག། ཀ་བོའི་ནང་བཞིན་ཏེ་ནེ་ང་དང་རྒྱ་གར་རི་རྩ་ཁྲིམས་ནང་ཡོད་མཁན་ནི་ཏེ་ནེ་ང་དང་ཐོབ་འོས་པའི་ཐོབ་ཐང་ཞིག་ཏེ་ནེ་ང་དང་ལ་དྭགས་ལ་ཐོབ་འོས་ང་དང་ཡུ་ཊི་ཚད་ཐོབ་སྟེ་སྟིང་ནེ་ཏེ་བོ་ང་དང་སྐུལ་མ་ཅོ་ཨིན་ཡོད་ཏེ་ནོག་ང་དང་། དེ་རིང་ཏེ་ནེ་ངེ་ཞེ་དང་ཚང་མ་ཨི་ཀ་ང་དང་ཕང་ངེ་ཧ་ལེ་ཏེ་ནེ་ང་དང་ཨི་ཀེམ་པས་སི་ནང་ང་དག་ས་ཨི་ཀ་སྐྱོད་དེ་ཏེ་ནོག། མདང་ཉི་མ་ལྔ་པ་ཨིན་ནོག། དེ་རིང་ང་དང་ཉི་མ་ལྔ་ནེ་ཕར་ལ་ཏེ་ནེ་ང་དང་ལ་དྭགས་སི་དཔའ་བོ་ཀ་བོའི་ཏེ་ནེ་ང་དང་ལ་དྭགས་སི་འགྲོ་དོན་སྣ་ཚོགས་ཤིག་གི་ཕི་ཡ་ཁོང་མི་ཚེ་གང་པོ་ཏེ་ནེ་ཕི་ཡ་ང་དང་སལ་ཏེ་ཨིན་པིན། ཏེ་ད་ལན་ཏེ་ནེ་ང་དང་ལ་དྭགས་སི་ཏེ་ནེ་ཨི་འོས་པའི་འདོད་དོན་ཐོབ་ཅེས་སི་ཕྱོགས་སྐྱོར་ལ་ཉི་མ་ལྔ་ནེ་ཕར་ལ་ཨི་ཀ་ཁོང་ཏེ་ནེ་ཨན་ཤན་ལ་བཞུགས་ཏེ་ནོག། དོན་ཏང་མ་ནེ་མ་དོན་ན་ -20, 24 ཏེ་ནེ་ཌིག་རི་ཨི་ནམ་མེ་ཡོག་ག་ཏེ་ནེ་ཁོང་ཨན་ཤན་བུག་ཧར་ཏལ་ལ་བཞུགས་ཏེ་ནོག། ཨི་ཟུག་ཁོང་ངི་ཏེ་ནེ་ཨི་སང་མང་ང་འོ་བརྒྱལ་ནམས་ཏེ་མཁར་གདོང་ལེ་གོ་བ་ཏེ་ནེ་ཨན་ཤན་མཛད་ཅེས་སི་ང་དང་སྤ་སྤེ་ཡོད་པིན། ཨིན་ནའང་ཏེ་ནེ་གཞུང་སྲིད་གྲ་སྒྲིག་པ་གུན་ནེ་ཏེ་ནེ་ཁོང་ང་གནང་བ་མི་ཕུལ་ཅེས་པེ་བྱས་ཏེ་མ་ཚད་པའི་མ་མི་འོས་པའི་ཐོག་ནེ་ཏེ་ནེ་ཁོང་ངི་ཀ་ཤེད་བཀོལ་ཏེ་དབང་བཀོལ་ཏེ་མཁར་གདོང་ལང་གོ་བ་མན་ན་སའུཐ་པོ་ལོ་ཙོགས་ཤིག་ཨིན་འགྲོ། ཡང་ང་དང་ལེ་ཡང་ན་ས་ཞིག་གང་ཨན་ཤན་ཅོ་ཨིན་མོལ་མཁན་བོའང་ཁོང་ངི་གནང་བ་མ་བཏང་ང་། ཏེ་ནེ་མ་ནེ་ཧའུས་ཨེ་རེསཊ་ཙོགས་ཤིག་ཚུལ་ཞིག་ག་ཏེ་ནེ་ཧ་ལེ་ནང་ཁུ་བ་ཁོང་མཇ་བུར་སོང་སྟེ་ཏེ་ནེ་ཁོང་ཨི་ཀ་ད་ནེ་ཀ་བཞུགས་གོས་ང་དང་། ངས་ང་དང་ལ་དྭགས་སི་མི་མང་སི་ཚབ་ཞུས་ཏེ་མི་དང་ཚང་མའི་ཚབ་ཞུས་ཏེ་ཏེ་ནེ་སྐུ་ཞབས་བསོད་ནམས་དབང་ཕྱུག་སྐུ་མདུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ང་དང་ཞུ་གོས་ཅེས་ཨིན་ནོག། འོས་པ་ཨིན་ནོག། ཚང་མ་ཐུགས་རྒྱུས་སོང་ནོག། བསོད་ནམས་དབང་ཕྱུག་སྐུ་མདུན་ནེ་ལ་དྭགས་སི་ཕི་ཅི་ཅི་མ་མཛད་ཟེར་མཁན། ང་དང་ལ་དྭགས་ཀ་ཏུས་སེ་ན་ཏེ་ནེ་ཁ་ཆུ་ལེ་ང་ཡོ་བ་ཡོད་དེ་ང་དང་མི་འོས་པ་ང་དང་འོས་པའི་ཐོབ་ཐང་གུན་ཐོབ་པ་མེད་པིན། ཏེ་ཟ་ནེ་ང་དང་ལ་དྭགས་ལ་ཡུ་ཊི་སྐུལ་མ་ཅོ་ཟ་ནེའང་ཏེ་ནེ་ཁོང་ཨིན་ན་མ་ནེ་ལ་དྭགས་ཤིག་པེ་ན་མན་པ་རྒྱ་གར་ནང་ཡང་འཛམ་གླིང་ཡུལ་ཁག་གུན་ནེ་ན་ང་དང་འགྲོ་དོན་གུན་ལེབ་ཅུག་ཅེས་ལ་ཁོང་བརྩོན་འགྲུས་མཛད་རད་པིན། ང་ཏང་རང་སྐྱོང་ཚོགས་པ་གྲུབ་སྟེ་སྟིང་ནེ་ཏེ་ནེ་ཁོང་ངི་ལ་དྭགས་ལ་ཡོན་ཏན་ནི་ཐོག་གཙོ་བཅོས་ཏེ་ཏེ་ནེ་ཡོན་ཏན་ནི་ཐོག་ལ་ཏེ་ནེ་མ་འགྱུར་བ་ཆེན་མོ་ཞིག་ཁྱོང་ང་མཛད་དེ་ཁོང་ངི་ཏེ་སྐུལ་མ་ཞིག་ང་ཏང་རེ་བའི་སོ་མའི་ལས་འགུལ་ཟེར་ཏེ་ང་ཏང་ཧྲུལ་ལ་མཛད་པིན་ལེ། ཏེ་ཏེ་བོ་སྟིང་ཏེ་ནེ་ཏེ་བོ་བདེན་པ་ཏེ་ནེ་ང་ཏང་ཀའུན་སིལ་གོ་མ་གྲུབ་སྟེ་སྟིང་ནེ་ང་རང་ཅེར་མེན་ནི་ཚུལ་ལ་ཡོད་པིན། ཏེ་ནེ་ཀའུན་སིལ་ཨེ་ཇུ་ཀེ་ཤན་པོ་ལི་སི་ཚུལ་ལ་ཏེ་ནེ་ང་ཏང་ཏེ་བོ་ང་ངོས་ལེན་བཅོས་ཏེ་ཏེ་ནེ་གཞུང་དང་ཏེ་ནེ་ཨང་ཅུག་སྐུ་མདུན་ནེ་སེག་མོལ་ཏེ་ནེ་ཐུས་ཏེ་ཏེ་ནེ་ཡོན་ཏན་ནི་ཚིར་ཀ་བདེ་མོ་ཅོ་ཅེས་སི་ཀ་ང་ཏང་མ་འབད་བརྩོན་ཆེན་མོ་ཞིག་ཁོང་ཐུགས་རྗེ་བཀའ་དྲིན་ལ་ང་ཏང་གྲུབ་པིན་ལེ། ཀ་བོ་སྟིང་ཏེ་དེ་རིང་ང་ཏང་ལ་དྭགས་སི་ཡོན་ཏན་ནི་ཚད་པོ་ག་རུ་ལེབས་ཏེ་ཡོད་ཏེ་ངེ་ཅི་དང་སམ་གཟིགས་ཤེས་ཨིན་འགྲོ་ཨིན་ནོག་ང་ཏང་། ཏེ་ན་བོ་སྟིང་ཏེ་ཁོང་དེ་རིང་ང་ཏང་ཨིན་ཊར་ནེ་ཤ་ནལ་ལེ་ཝེལ་ལི་ཀ་ང་ཏང་འཛམ་གླིང་ཕྱི་སེལ་ད་ནི་ཀ་རེ་ཀོག་ནི་ཤན་ཐོབ་སྟེ་ང་ཏང་ཏེ་ནེ་མེག་སེ་སེ་ཨེ་ཝརཌ་ར་མན་མེག་སེ་སེ་ཨེ་ཝརཌ་ཟེར་ཁན་མ་འཛམ་གླིང་ངི་ད་ནི་མ་ཨེ་ཝརཌ་གཟེངས་རྟགས་ཆེན་མོ་ཞིག་ཨིན་ནོག། ཏེ་བོ་ང་ཏང་ནམ་སྟན་པིན། ཏེ་སྟིང་ནེ་ཏེ་ནེ་ཁོང་ངི་ཧ་ཨེལ་ཟེར་ཏེ་ང་ཏང་ཨི་ཀ་ང་ཏང་ལ་དྭགས་སི་ང་ཏང་ཕན་ཐོགས་སེ་ཕི་ཨི་ཀ་ཨོལ་ཊར་ནེ་ཊིབ་ང་ཏང་ཨེ་ཇུ་ཀེ་ཤན་ནི་ང་ཏང་ཙོང་ལ་ཞིག་ང་ཏང་བཙུགས་ས་མཛད་དེ་ཏེ་བོའི་ནང་ཕྱག་ལས་མཛད་དིན་ཅིག་ཏང་ཨིན་ནོག། ཏེ་ནེ་ཏེ་སང་རྩ་ཆེ་ཏེ་ནེ་ཁོང་ངི་ལ་དྭགས་གཅིག་པོའི་ཕི་ཡ་མན་པ་ལ་ང་ཏང་རྒྱ་གར་གཅིག་པོའི་ཕི་ཡ་མན་པ་ལ་འཛམ་གླིང་ཕྱི་སེལ་ད་ནི་དོན་རྩ་མ་ཆེན་མོ་ཞིག་ཀ་བོ་ཏེ་ནེ་ཡོང་ཅེས་ཆ་ནེ་མ་འོངས་པའི་ནང་ཏེ་ནེ་ང་ཏང་འཛམ་གླིང་ངི་མི་མང་ཚང་མའི་ཕི་ཡ་མ་འཇིགས་སྣང་ཆ་ནེ་ང་ཏང་གནས་སྐབས་ཤིག་ང་ཏང་འགྱུར་ཐུབ་ཅེས་ཨིན་ནོག། ང་ཏང་ཁོར་ཡུག་གཙང་མ་ལུས་ཤེས་སི་ཀ་ལེ། ཁོར་ཡུག་སེ་གཙང་མ་ལུས་ཤེས་སི་ཀ་ཁག་མང་པོ་ཞིག་ཡོད་ཀྱག་ལེ། ཏེ་ཐོག་ཁོང་མ་སྐུལ་མ་ཆེན་མོ་ཞིག་ང་ཏང་འཛམ་གླིང་ངི་ད་ནི་ཀ་ང་ཏང་ཧྲུལ་ལ་མཛད་དིན་ཨིན་ནོག། ཏེ་ནེ་དེ་རིང་ཁོང་ཨི་ཀ་མཁར་གདོང་ལེ་ཀ་ཨི་ཀ་ཨན་ཤན་མཛད་ཅེས་སི་ཐུགས་ཐག་ཆོད་ཅེས་པོ་ཨི་དོན་རྩ་གཉིས་ཁུར་ཏེ་ཏེ་ནེ་ཁོང་ང་ཏང་མཛད་དེ་ཨིན་པིན་ཨི་སྐུལ་མའོ། ཏེ་ཏེ་ནང་ནེ་ཏེ་ནེ་ང་ཏང་རྩ་ཁྲིམས་མི་ཤེ་ཌུལ་དྲུག་པ་ཨང་གྲངས་ཅིག་ག་ཤེ་ཌུལ་དྲུག་པ་ནང་བཞིན་ཏེ་ནེ་ལ་དྭགས་ལ་ང་ཏང་རྩ་ཁྲིམས་མི་སྲུང་སྐྱོབ་པོ་ང་ཏང་ཐོབ་བོ་ཟེར་ཁན། ཏེ་ནེ་གཉིས་པ་ཏེ་ནེ་ལ་དྭགས་སི་ཚང་མ་ཐུགས་རྒྱུས་སུ་ནོག། ལ་དྭགས་མན་པ་ལ་ཧི་མ་ལ་ཡའི་ཡུལ་ལྗོངས་སི་རི་རྒྱུད་ཚང་མའི་ཏེ་ནེ་ང་ཏང་ཁོར་ཡུག་སི་ཐོག་མ་ཧྲན་ཏེ་ཨིན་ན་དཀའ་ངལ་བར་དོ་ཆེན་མོ་ཞིག་ཡོད་ཀྱག་ང་ཏང་། ཏེ་གུན་དོན་རྩ་གུན་ཁུར་ཏེ་ཏེ་ནེ་ཁོང་ང་ཏང་འོ་བརྒྱལ་བར་དོ་མཛད་ཁན་ལ་ཏེ་ནེ་ང་ཏང་ལ་དྭགས་སི་མི་མང་ཚང་མས་ཏེ་ནེ་མ་ནེ་བརྗེད་ཐུབ་ཅེས་མེད་ཀྱག་ང་ཏང་། ཏེ་ན་བ་སྟིང་ཏེ་ཏེ་ནེ་དེ་རིང་ང་ཏང་ཚང་མ་ཨི་ཀ་ཉི་མ་གཅིག་གི་ཏེ་ནེ་ང་ཏང་སིམ་བོ་ལིག་ཨི་བུག་ཧར་ཏལ་ཉི་མ་ལྔ་བོ་ཁོང་སིམ་བོ་ལིག་ཨིན་མོལ་ཏེ་ནོག། ང་ཏང་སང་ཀེ་ཏིག་མོལ་ཏེ་ང་ཏང་ལེ་ཨི་བོ་ང་ཏང་སྐུལ་མ་སྐུལ་ཅེས་ཤིག་གི་ཚུལ་ལ། ཏེ་ནེ་གལ་ཏེ་ཨི་བོའི་ཀ་ཏེ་ནེ་ཉན་ཐག་མ་ཆ་སོ་བཟུང་བའི་ཕྱོགས་ནེ་ང་ཏང་ལ་དྭགས་སི་དོན་རྩ་གུན་ག་ནང་བ་མ་ཐོབ་ན་ཉི་མ་10་ཉི་མ་15་ཟླ་མ་ནེ་ཤི་ཤི་ཚུགས་པ་ཨན་ཤན་ཅོ་གོས་ན་ང་ཏང་ཅོན་མོལ་ཏེ་ཨིན་ནོག་ལེ། ངས་ང་ཏང་ཆོས་ཚོགས་ཚང་མའི་ཐོག་ཚབ་ཅོས་ཏེ་ལ་དྭགས་སི་མི་མང་ཚང་མའི་ཚབ་ཅོས་ཏེ་ཁོང་ང་བློ་ཁེལ་ཕུལ་ལད། ང་ཞེ་ཚང་མ་ངེ་ཞེ་དང་ནང་མཉམ་པོ་ཨིན། ཤི་ནང་འདུག་ན་ང་ཏང་ལ་དྭགས་སི་འོས་པའི་ཐོབ་ཐང་གུན་ཐོབ་ཐོབ་ཚུགས་པ་ང་ཏང་འབད་བརྩོན་ཆད་མེད་ལ་འབུལ་ཅེས་ང་ཏང་ཐག་བཅད་ཨིན་ཞུས་ཏེ་ང་ཞེ་ཁོང་ང་བློ་ཁེལ་ཕུལ་པིན་ལེ། ཏེ་ཏེ་བོ་ནང་འབྲེལ་ཏེ་ཏེ་ནེ་ཐོ་རེ་ཨིན་ན་ཇན་ཝ་རི་ཚེས་31གི་ཞག་ག་ཏེ་ནེ་31གི་ཞག་ག་ཏེ་ནེ་ལ་དྭགས་སི་ང་ཏང་ཆོས་ཚོགས་ཚང་མས་སྐུལ་མ་ཅོས་ཏེ་ཁོང་ང་ཐེངས་གི་ཝིང་ང་ཏང་ཅིག་ག་ཐུགས་རྗེ་ཆེ་ཞུས་ཏེ་ང་ཏང་མཛད་སྒོ་ཆེན་མོ་ཞིག་ང་ཏང་གླེ་པོ་ལོ་ག་རའུ་ན་ཀ་ཅོ་ཅེས་ང་ཏང་ཐག་ཆོད་དེ་ཨིན་ལེ། ཀ་མེ་ན་ཏེ་ནེ་ང་ཞེ་ལ་དྭགས་ཡོངས་སེ་ཏེ་ནེ་མི་མང་ཚང་མ་ང་ཏང་སྐྱོད་ཞུས་ཏེ་ང་ཞེ་སྐུལ་མ་སྐུལ་ཏེ་ཡོད་ལེ། ང་ཞེ་རེ་བ་རག་ཏེ་ནེ་ལ་དྭགས་སི་ཡུལ་ཚང་མ་ནེ་ཏེ་ནེ་ང་ཏང་མི་མང་ཚང་མ་སྐྱོད་ཨིན་ལེ། ཏེ་ཏེ་བོ་སྔུན་མ་ང་ཞེ་ཨི་ཀོ་པཱརྐ་གི་ཀ་ང་ཏེ་ཅོ་ཅེས་སི་སྤ་སྤེ་ཡོད་པིན། ཏེ་བོའི་ཀ་ནང་མ་མ་ཏང་གཞུང་ངི་ཕྱོགས་ནེ་གཞུང་སྲིད་དེ་ཕྱོགས་ནེ་ཏེ་ནེ་པོ་ལོ་ག་རའུ་ན་ཀ་ཅོ་ཅེས་ང་ཏང་ཐག་ཆོད་དེ་ཡོད་ལེ། ཏེ་ཏེ་ཐོག་ཏེ་ནེ་ང་ཞེ་དེ་རིང་ལ་དྭགས་ནང་པའི་ཚོགས་འདུ་སེ་ཀ་ང་ཞེ་གྲོས་བསྡུར་རྒྱས་པ་ཞིག་སོང་ལེ། ཏེ་ན་ཙོགས་ལ་ཨན་ཇུ་མན་ཨི་མ་མི་ཡ་ཨན་ཇུ་མན་མོ་ལེ་ལི་སམ་ཀྲི་སི་ཅན་ཁོང་ཚང་མའང་རང་རང་ཆོས་ཚོགས་ཚང་མའི་ནང་ཁོང་ཐུགས་ཐག་ཆད་ཁན་ནང་བཞིན་ཏེ་ནེ་ཐོ་རེ་10་དང་ཕེད་དེ་ཀ་ཏེ་ནེ་ང་ཏང་ཨིན་ན་ཧ་ཡ་ལེ་ཏེ་ནེ་ཨི་ཀ་ནེ་བསོད་ནམས་དབང་ཕྱུག་སྐུ་མདུན་གདན་འདྲེན་ཞུས་ཏེ་ཏེ་ནེ་ང་ཏང་གླེ་པོ་ལོ་ག་རའུ་ན་ཀ་ང་ཏང་ཞུ་ཅེས་ཨིན་ནོག་ལེ། ཏེ་ཏེ་ན་ཐུགས་ས་ལ་ང་ཏང་ཙམ་ཉན་སུ་སྐྱོད་ནང་ཏེ་ནེ་ཨི་ཀ་སྐྱོད་ཞུས་ཏེ་ང་ཞེ་ཞུ་བ་ཕུལ་ཏེ་ཡོད་ལེ། ཏེ་མན་པ་ལ་ཏེ་ནེ་ལ་དྭགས་སི་མི་མང་ཚང་མ་ཏེ་ནེ་ག་རི་11་ཚུགས་པ་གླེ་པོ་ལོ་ག་རའུ་ན་ཀ་ང་ཏང་ཚང་མ་འདུས་ས་མཛད་ཞུས་ཏེ་ང་ཞེ་ཞུ་བ་ཕུལ་ཏེ་ཡོད་ལེ། ཏེ་བོ་ང་ཞེ་དེ་རིང་ང་ཞེ་མི་ཌི་ཡ་བརྒྱུད་དེ་ང་ཞེ་ཏེ་ན་གསལ་པོ་ཆོད་ལེ། ཏེ་ཏེ་བོའི་ནང་ཏེ་ནེ་ང་ཏང་ལ་དྭགས་པ་ཚང་མའི་ཀ་འོས་པ་ཆ་རུག་ཏེ་ནེ་ཁོང་ངི་འོ་བརྒྱལ་བར་དོ་ནམ་སྐན་པོ་ང་ཏང་ཚང་མ་ཕྱོགས་ཏེ་ཐུགས་རྗེ་ཆེ་ཞུས་ཏེ་མཉམ་པོ་མཉམ་པོ་ངས་ཏེ་བོ་ཞུ་དགོས་ཤེས་ཁག་ཅན་ཆོད་ར་རག། དེ་རིང་ང་ཏང་ཚང་མའི་ཕི་མ་ཐད་པའི་སྤེ་ར་ཏེ་བོ་སོང་། ཏེ་ནེ་ཁོང་ངི་ཉི་མ་ལྔའི་སྐུལ་མ་བརྟེན་ཏེ་དེ་རིང་ཚོགས་ཆུང་ངི་ཕྱོགས་ནའང་ཏེ་ནེ་མ་ཧྲན་ཏེ་ཁོང་ང་ཧི་ལིང་ཤོར་ཏེ་འདུག། ང་ཏང་ཏེ་ང་ཏང་ལ་དྭགས་སི་དོན་རྩ་གུན་འགྲུབ་བཅུག་ཅེས་སི་ཕི་ཡ་མགྱོགས་པ་ནང་མགྱོགས་པ་ཁོང་ངི་ཕྱོགས་ནའང་ཏེ་ནེ་ཨི་ཀ་ཡང་ལས་འགུལ་ཅོ་ཅེས་སི་ང་ཏང་རེ་བ་ཆེན་མོ་ཞིག་ང་ཏང་མངོན་བཅུག་འདུག། ཨིན་ནའང་ཏེ་ནེ་ང་ཞེ་ ཨེ་པེགས་བོ་ཌི་ཡིན་འགྲོ། ཀར་གིལ་ལི་ཏེ་ནེ་KDA ཡིན་འགྲོ། དོར་ས་བཞི་ང་ཏང་ལ་དྭགས་སི་ང་ཏང་འགྲོ་དོན་བོ་བོར་ཏེ་ཡོད་དེ་ནོག་ལེ། ཉེ་ཞ་ཚང་མ་ཐུགས་རྒྱུས་ཡོད་ཁན་ནང་བཞིན་ཏེ་ནེ་དེ་རིང་སང་ཞག་བན་ཅིག་སྔུན་ལ་ཏེ་ནེ་ཧའི་པ་ཝར་ཀ་མི་ཊི་ཟེར་ཏེ་ཁོང་ཀ་མི་ཊི་ཞིག་བཙུགས་ཏེ་ཡོད་པིན་ལེ། ཀ་བོ་ཏེ་ནེ་ང་ཏང་རེ་བ་ནང་ནང་བཞིན་ཏེ་ན་ཅིག་ད་ཏེ་ན་སུ་སུ་ཡོང་ཅན་ཟེར་ཁན་ང་ཏང་འཐུས་མི་སུ་སུ་ཡོང་ཅན་ཟེར་ཁན་ཏེ་བོའི་ཀ་ང་ཏང་རྙོག་དྲ་ཡོད་པིན་ལེ། ཉེས་པ་ཚང་མའི་སང་ཏེ་སང་ཁག་ཆེ་བོ། ཏེ་ནེ་ཁོང་ངི་ཕྱོགས་ནེ་གལ་ཏེ་ང་ཏང་སྤེ་ར་ཏང་བོད་ན་ཏེ་བོའི་ནང་ཅི་ཅི་ང་ཏང་ཨེ་ཇེན་ཌ་ནང་ཅི་ཅི་ཡོད་ཟེར་ཁན་ཚང་མའི་ཀ་མ་ཧྲན་ཏེ་རྙོག་དྲ་ཡོད་པིན། ཅི་ཞུ་ན་ཁོང་བོར་ཁན་ཨེ་ཇེན་ཌ་ནང་བཞིན་ཏེ་ནེ་ཅིག་ད་ཁོ་རང་ཁོ་རང་ཀམ་པོ་ཟི་ཤན་བོ་ཁོ་རང་ཧའི་པ་ཝར་ཀ་མི་ཊི་ང་ཞེ་མ་འགྲིག་ག་ཡིན་པིན་ལེ། ཉེས་པ་ཏེ་ན་ཁོང་ཨེ་ཇེན་ཌ་སེཊ་ཅོས་ཏེ་ཡོད་པིན། ཀ་བོའི་ནང་ཏེ་ན་ལ་དྭགས་སི་མི་མང་སི་འགྲོ་དོན་བཞིའི་ནང་ནེ་ཅིག་ཅི་ཡང་ཁོང་ཏེ་ན་བོར་ཏེ་མེད་པ་སང་ཧའི་པ་ཝར་ཀ་མི་ཊི་ཡ་ཏེ་སྐོར་ལ་གྲོས་བསྡུར་ཅོ་ཅེས་དང་ཏེ་ཀ་ཐག་བཅད་བཏང་ཅེས་སི་པ་ཝར་བོ་ཁོ་རང་བཏང་སྟེ་མེད་པིན། ཏེ་བོ་སོང་པ་སང་ཉེ་ཞ་རང་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་ང་ཞེ་ཨེ་པེགས་བོ་ཌི་ནང་ཏེ་ནེ་KDA ཕྱོགས་ནེ་ཏེ་ནེ་ཏེ་བོའི་ཀ་སྤེ་ར་བཏང་ཅེས་ང་ཞེ་འོས་པ་མ་ཚོར་ལེ། ང་ཞེ་མི་བཏང་ཟེར་པིན་ལེ། ཏེ་སྟིང་ནེ་ཏེ་ནེ་ང་ཏང་ཅི་ཡོ་འགྲོ་དོན་གུན་ན་ད་ཆད་མེད་ལ་བོར་ཏེ། ཏེ་དེ་རིང་ད་ང་ཏང་ཕྱོགས་ནེ་ཏེ་ན་ཐག་ཆོད་དེ་ང་ཏང་ཡང་ཁོང་ང་ནང་བློན་ལ་ང་ཏང་ཡི་གེ་ཕུལ་ཏེ་ཡོད་ལེ། ཞུ་ཤོག་ཕུལ་ཏེ་ཡོད་ལེ། ང་ཞེ་སྤེ་ར་བཏང་ཅེས་ལ་ཅང་རྣམ་རྟོག་མེད། ང་ཞེ་ནམ་ཉེ་ཞེ་བོད་ད་ཟ་དང་སྤེ་ར་བཏང་ཅེན་ཡིན་ནང་ཏེ་ནེ་ཏེ་ང་ཏང་སྤེ་ར་བཏང་ཟ་ནེ་སུ་སུ་ཏེ་ན་ཐུགས་ཤེན་ཏེ་ནེ་ང་ཏང་ལ་དྭགས་པའི་ཏེ་ནེ་དོན་རྩ་འུན་ཏེ་ན་གལ་ཏེ་ཏེ་ན་ཌིས་ཀས་མ་ཆ་ན་ཏེ་ནེ་ང་ཞེ་ཏེ་ན་སྤེ་ར་བཏང་ཡོངས་ཏེ་དོན་དག་མེད་ཁན་ཆ་ཅེས་ཟེར་རོག། ཏེ་བོ་ནང་ཏེ་དོན་རྩ་འུན་ཏེ་ནེ་ང་ཏང་ཀ་གྲོས་བསྡུར་ཆ་དགོས་ཟེར་ཏེ་ང་ཏང་ཞུ་བ་ཕུལ་ཏེ་ཡོད། ང་ཏང་རེ་བ་ཆེན་ཏེ་དེ་རིང་བསོད་ནམས་དབང་ཕྱུག་སྐུ་མདུན་ནེ་ཉི་མ་ལྔའི་ཏེ་ནེ་འབད་བརྩོན་མཛད་ཁན་བོའི་ཀ་ལོ་ཕེད་དང་གསུམ་བཞི་ཞིག་ཕར་ལ་ང་ཏང་ཨི་ཀ་དག་ས་ང་ཏང་ལ་དྭགས་སི་ཨེ་པེགས་བོ་ཌི་KDA གུན་གྱུད་ཏེ་ང་ཏང་སྐུལ་མ་ཅོན་ཡོད་དེ་ནོག་ལེ། ཏེ་འབད་བརྩོན་ལོ་གསུམ་ཅོ་ཁན་ནེ་སང་ཚ་ལག་ས་ཏེ་ནེ་ཁོང་ཉི་མ་ལྔའི་ཨི་ཀ་ཨན་ཤན་བོར་ར་མཛད་ཅེས་པོ་ངའི་བསམ་པའི་ནང་མ་སྟོབས་ཤན་གྱུར་ཏེ་འདུག། ཅི་ཡ་ཞུ་ན་ཏེ་ནེ་ཨི་ཁོང་ཨན་ཤན་མཛད་ཅེས་སི་ཐུགས་རྗེ་བཀའ་དྲིན་ལ་ང་ཏང་ལ་དྭགས་ཤིག་པའི་ནང་མན་པ་དེ་རིང་ཉེ་ཞ་རང་ཚང་མས་གཟིགས་སིན་འདུག། ཏེ་ནེ་སོ་ཤལ་མི་ཌི་ཡའི་ནང་རྒྱ་གར་གང་པའི་ནང་ཨི་བོའི་ཕྱོགས་སྐོར་ལ་བསོད་ནམས་དབང་ཕྱུག་གི་ཕྱོགས་སྐོར་ལ་མ་ནེ་མ་མཁས་པ་ཚང་མས་མ་ང་ཏང་ཏེ་ཕྱོགས་སྐོར་ང་ཏང་ངོན་ཅུག་ག་མཛད་འདུག་ལེ། འཛམ་གླིང་ཕྱི་སེལ་ད་ནེ་ཀ་མི་འདྲ་ཨི་ཀ་ཕྱོགས་སྐོར་མང་པོ་མཛད་འདུག་ལེ། ཏེ་ཚང་མ་ང་ཏང་སྐྱིད་པོ་ཁུར་ཏེ་ཏེ་ནེ་ང་ཏང་ལ་དྭགས་སི་མི་མང་ཚང་མས་ང་ཏང་རེ་བ་ཅོ་བ་མཛད་ཉན་ཅེས་ཡིན་ནོག། ཏེ་ནེ་མགྱོགས་པ་ཏེ་ནེ་ང་ཏང་ལ་དྭགས་སི་དོན་རྩ་འུན་ང་ཏང་སེལ་ཐུབ་ཡིན་ཟེར་ཏེ་ཏེ་བོ་ནང་ཏེ་ནེ་ང་ཏང་ཡང་སྐྱར་ཏེ་ནེ་ལ་དྭགས་སི་མི་མང་ཚང་མའི་ཕྱོགས་ནེ་སྐུ་ཞབས་ཏེ་ནེ་བསོད་ནམས་དབང་ཕྱུག་སྐུ་མདུན་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་བཀྲ་ཤིས་བདེ་ལེགས་ཞུ་ཅེས་ཡིན།